ສະບາຍດີພໍ່ແມ່ພີ່ນ້ອງທ່ານຜູ້ຊົມ ພີເພິ້ນຊາວເນັດ ຂໍຕ້ອນຮັບທຸກທ່ານເຂົ້າສູ່ຊ່ອງຂອງເລື່ອງເລົ່ານິທານ ຕຳນານ ແລະ ຄວາມເຊື່ອກັບໝໍຜີພອດແຄສ ໂດຍໝໍຜີຜູ້ຊ່າງແຮ່ຄືເກົ່າ. EP ນີ້ເຮົາກໍຊິມາວ່າກັນເລື່ອງຂອງຢາພິດສູດຜູ້ຊ່າງແຮ່ ເປັນຊິກເນເຈີ ເປັນຂອງຂຶ້ນຊື່ຂອງໄທຜູ້ຊ່າງແຮ່ ກໍຄືເລື່ອງຂອງຢາພິດ. ກໍຄືທີ່ເຄີຍເລົ່າສູ່ກັນຟັງໃນ EP ກ່ອນເນາະວ່າ ຄົນຜູ້ໄທ ຄົນບຣູທາງເຂດດິນແດນດາວພູຊ່າງແຮ່ນີ້ ມີຈຳນວນໜຶ່ງທີ່ມັກ ແລະ ຝັກໃຝ່ໃນສາດມືດເລື່ອງຂອງຫວ່ານຢາ. ຄົນຜູ້ໄທແຕ່ເຮົາຈະເອີ້ນຂອງເຫຼົ່ານີ້ວ່າຫວ່ານ ເອີ້ນອີກຄຳໜຶ່ງກໍຄືຄຳວ່າຫຼິ້ນຂອງ. ທີ່ຈິງເລື່ອງອັນນະ ໂຕນີ້ນີ້ມັນມີແມ່ນໄສຍະສາດ ມັນມີແມ່ນຄວາມງົມງາຍ ແຕ່ມັນຄືວິທະຍາສາດພູມປັນຍາຊາວບ້ານ. ຄັນເອີ້ນແບບພາສາເຮົາເຈີງ່າຍໆ ກໍຄືຢາພິດ. ໄທພູຊ່າງແຮ່ນີ້ກໍເປັນຄົນທີ່ມີວິຖີຊີວິດທີ່ລຽບງ່າຍ ຢູ່ກັນເມາະໆແມະໆ. ຄົນຜູ້ໄທແຕ່ເຮົານີ້ມີມັກຄວາມວຸ່ນວາຍ ມີມັກອັນນະ ການແກ່ງແຍ່ງແຂ່ງຂັນດອກ. ແຕ່ກະທຸກຊົນຊາດພັນນີ້ກະຈະມີທັງດ້ານສະຫວ່າງ ແລະກະດ້ານມືດ. ດ້ານມືດຂອງຄົນຜູ້ໄທນີ້ກະມີຄົນຈຳນວນໜຶ່ງທີ່ຝັກໃຝ່ໃນເລື່ອງຂອງຢາພິດ. ພາສາຜູ້ໄທລະຈະມັກນິຍົມເອີ້ນກັນວ່າຫວ່ານຫຼາຍກວ່າ ແຕ່ຂ້ອຍຈະຂໍໃຊ້ຄຳວ່າຢາພິດເດີ ເພື່ອໃຫ້ທຸກຄົນຟັງເຮົາເຈີໄດ້ຊັດເຈນທີ່ສຸດ. ພູມປັນຍາຂອງຄົນຜູ້ໄທແຕ່ເຮົາເນາະ ຈະມີຄວາມຮູ້ທາງດ້ານສະໝຸນໄພ ໂດຍຄວາມທີ່ພູມສັນຖານທີ່ແຕ່ເຮົາອາໄສຢູ່ ປະກອບກັບສາດການແພດ ວິທະຍາສາດໃນແຕ່ກ່ອນ ມັນກໍຍັງບໍ່ທັນໄດ້ທັນສະໄໝຄືທຸກມື້ນີ້. ການເດີນທາງຈາກທີ່ຢູ່ອາໄສ ຈາກໝູ່ບ້ານ ຈາກຊຸມຊົນ ອອກໄປສູ່ສູນການແພດນີ້ກະຍັງມີຄວາມຍາກລຳບາກຢູ່ ຕັ້ງແຕ່ອະດີດຈົນຮອດປັດຈຸບັນນີ້ນະ ເວົ້າເລື່ອງການໄປການມາ. ແລະ ແຕ່ກ່ອນນີ້ ໃນເວລາທີ່ຄົນເຮົາເຈັບໄຂ້ໄດ້ປ່ວຍ ກໍຕ້ອງໄດ້ອາໄສຄວາມຮູ້ທາງດ້ານສະໝຸນໄພ ການປະສົມປຸງຢາເນາະ. ເວລາເຈັບທ້ອງມາ ຕ້ອງເອົາໄປເລີຍ ຮາກໄມ້ຊະນິດນີ້ມາປະສົມກັບຮາກໄມ້ຊະນິດນີ້ ເພື່ອມາຕົ້ມມາອົບມາໄປເລີຍ ເພື່ອໃຫ້ມັນເປັນຢາອອກມາເພື່ອກິນ ແລ້ວກະດີ ຫາຍໄປ. ຍາມເປັນໄຂ້ປ່ານີ້ ຕ້ອງເອົາສະໝຸນໄພໂຕນີ້ມານີ້ ຍາມໄດ້ຮັບບາດເຈັບ ມີບາດແຜ ກະຄົນຜູ້ໄທນີ້ກະຈະມີສະໝຸນໄພທີ່ນຳໃຊ້ໃນຫຼາກຫຼາຍ ໃນຫຼາຍໆຈຸດປະສົງ ໂດຍສ່ວນຫຼາຍແລ້ວກະແມ່ນເພື່ອການຮັກສາ ເພື່ອການແພດ ວ່າຊັ້ນຊະ. ເປັນໂລກກະເພາະ ເປັນໜິ້ວ ເປັນເພີນີ້ ສະໝຸນໄພຂອງໄທພູຊ່າງແຮ່ນີ້ຄ່ອນຂ້າງຈະໄດ້ຜົນ ແລະກະຂຶ້ນຊື່. ການລະລາຍໜິ້ວພວກນີ້ ມີຕ້ອງຜ່າເຕາະຜ່າຕັດ. ຄົນຜູ້ໄທແຕ່ເຮົາຈຳນວນໜຶ່ງເນາະ ຈະແມ່ນເຮົາເຈີເລື່ອງພວກນີ້. ແລະອີກຢ່າງໜຶ່ງນີ້ກະຄືສະໄໝແຕ່ກ່ອນນະ ການຫາຢູ່ຫາກິນນະນີ້ ກະມີທັງການລົງນ້ຳດຳປາ ການເຮົາປ່າເຮົາດົງ ລ່າເນື້ອລ່າສັດ ເຮັດກັບດັກ. ແຕ່ບາງຄັ້ງກັບດັກມັນກະເປັນສິ່ງທີ່ລໍຜົນເຫິງໂພດນະ ມັນມີທັນເຈີ. ກະມີຄົນບາງກຸ່ມກະເລີຍຕ້ອງຄິດວິທີໃຊ້ຢາພິດໃນການລ່າສັດກະມີ. ສົມມຸດວ່າການຫາປານີ້ກະໃຊ້ຢາພິດໃນການຫາປາກະມີ. ຄືແມ້ແຕ່ປັດຈຸບັນນີ້ ຄົນຜູ້ໄທທາງພູຊ່າງແຮ່ ທາງອາດສະພອນນີ້ ຍາມນີ້ນີ້ກໍມັກຈະໄປເບີປາ ວາງຢາປາ ໂດຍການໃຊ້ເປິໄມ້ມາທຸບໆໆໆ ແລ້ວກະຖິ້ມລົງນ້ຳ ເຂົ້າໜ້ອຍໜຶ່ງກໍຟູຂຶ້ນມາ ປາສະຫຼົບນະ. ເກັບເອົາ ໂຕເລີທີ່ເກັບມີໝົດ ແລ້ວກໍປະໄວ້ ຈັກໜ້ອຍມັນກໍຟື້ນ ແລ້ວກໍໄປ ເປັນຢາພິດຊະນິດອ່ອນໆ. ແຕ່ກີ້ນາຍພານນີ້ກໍມັນບໍ່ໄດ້ມີປືນມີຜາເດ້ ມີແຕ່ໜ້າໄມ້ ໜ້າອັນນະເກັກ ກະໄດ້ປະສົມຢາງໄມ້ ປະສົມຫຼາຍອັນຫຼາຍແນວເນາະ ມາເປັນຢາພິດທີ່ເຂົາເອີ້ນກັນວ່າໜ້ອງ. ໜ້ອງກະຈະໃຊ້ເພື່ອການລ່າສັດ ກະຈະເອົາໄປເສີໃນໂຫລູນາ ໂຫລູນາ ແລ້ວກະຍິງເສີສັດປຶບ ຂໍແຕ່ໜ້ອງນີ້ມັນຕຸບເຂົ້າໄປຖືກກະແສເລືອດ ມັນກະຈະໄປຕາມເສັ້ນເລືອດ ແລ້ວກະສັດໂຕນັ້ນຢູ່ໄດ້ຄາວດຽວກໍຄືຕາຍ ໂດຍມີຕ້ອງມີບາດແຜທີ່ຮຸນແຮງ ພຽງແຕ່ລູນາລູດຽວສາມາດຍິງກວາງຕາຍເປັນໂຕ ນັ້ນເອງນະ. ເມື່ອການໃຊ້ຢາມັນກ້າວເຂົ້າມາສູ່ການປະສົມຢາເພາະຢາພິດແລ້ວແຫຼະ ແນ່ນອນ ນອກຈາກຈະໃຊ້ໃນການລ່າສັດຫາປານີ້ ກະມີຄົນບາງກຸ່ມນີ້ກະພັດທະນາແປງສູດຫຼິ້ນແຮ່ແປທາດ ເຮັດໃຫ້ມັນອອກລິດກັບຄົນ. ອັນນີ້ເປັນທີ່ມາຂອງຄຳວ່າຢາພິດສູດພູຊາງແຮ່. ໄທພູຊາງແຮ່ຈະມີຢາພິດຫຼາກຫຼາຍຂະແໜງ. ການປະສົມຢາພິດຂອງໄທພູຊາງແຮ່ນີ້ ຫຼັກໆແລ້ວໃຊ້ວັດສະດຸຈາກທຳມະຊາດ 100%. ໂດຍຫຼັກໆແລ້ວທີ່ໃຊ້ກັນນະ ສ່ວນຫຼາຍຈະແມ່ນໄຊຍານາຍ ໂພແທສຊຽມໄຊຍານາຍ. ໄຊຍານາຍນີ້ຄືຊື່ວິທະຍາສາດຂອງມັນເດີ້ ແຕ່ວ່າຊື່ທີ່ພູມປັນຍາຊາວບ້ານເອີ້ນນີ້ ມັນເປັນຊື່ອື່ນ ແມ່ນຊື່ນີ້ ແຕ່ວ່າໂດຍສານຫຼັກໆແລ້ວແມ່ນໄຊຍານາຍ. ຖ້າແມ່ນເພື່ອທີ່ພໍຮູ້ເລື່ອງສານພິດແດ່ນີ້ ຄືພວກໄຊຍານາຍນີ້ ມັນຈະມີຢູ່ໂດຍທົ່ວໄປໃນພືດເນາະ ແມ້ແຕ່ເມັດແອັບເປິ້ນນີ້ກໍມີສານໄຊຍານາຍອ່ອນໆ ທີ່ເຮັດໃຫ້ຄົນຕາຍໄດ້ ຖ້າເຈົ້າກິນເທົ່າເມັດມັນເປັນຈຳນວນຫຼາຍ. ຢາງໝາກຫຸ່ງກໍມີໄຊຍານາຍ, ໜໍ່ໄມ້ດິບກໍມີ, ຢາງມັນຕົ້ນ ເປິມັນຕົ້ນກໍມີ ແລະກໍພືດປ່າຊະນິດອື່ນໆນີ້ກະມີໂຕຮູບເລີຮູບໜຶ່ງຂອງໄຊຍານາຍນີ້ແຝງຢູ່ເຕັມໄປໝົດ. ຂໍແຕ່ມັນເປັນປະລິມານທີ່ນ້ອຍ ແລະກະມີໄດ້ອັນຕະລາຍເຖິງຊີວິດຊື່ໆ. ກະຖ້າແມ່ນໃນຫຼັກວິທະຍາສາດແລ້ວ ພວກໂພແທສຊຽມໄຊຍານາຍ, ໄຮໂດຣເຈນໄຊຍານາຍເນຍ, ໂຊດຽມໄຊຍານາຍ ພວກເນີ້ຍ ມັນກະຈະອອກລິດກັບຮ່າງກາຍ ໂດຍການເຮັດໃຫ້ເຊວຂອງເຮົານີ້ຢຸດທຳງານ ແລະຄົນກໍຈະຕາຍໄປໂດຍອາການຄ້າຍໆກັບຫົວໃຈລົ້ມເຫຼວນັ້ນນີ້ນາ. ເມື່ອຢາພິດມັນຖືກຄິດຄົ້ນ ແລະປຸງແຕ່ງຂຶ້ນມາສຳເລັດແລ້ວ ມັນກໍຈະຖືກສືບທອດກັນຈາກລຸ້ນສູ່ລຸ້ນ, ຈາກພໍ່ສູ່ລູກ, ຈາກລູກສູ່ຫຼານ. ມັນເຮັດໃຫ້ມີການພັດທະນາຕໍ່ຍອດ. ຄົນສະໄໝກ່ອນຈະນຳໃຊ້ຢາພິດເພື່ອການສັງຫານຜູ້ໃດຜູ້ໜຶ່ງ ເພື່ອຜົນປະໂຫຍດບາງສິ່ງບາງຢ່າງ, ທັງປະໂຫຍດສ່ວນໂຕ ແລະປະໂຫຍດສ່ວນລວມ. ພໍມັນໄດ້ຮັບການຖ່າຍທອດຈາກລຸ້ນສູ່ລຸ້ນ ສູ່ລຸ້ນສູ່ລຸ້ນແລ້ວ ແນ່ນອນ ມັນມີການພັດທະນາໃຫ້ມັນຮຸນແຮງຂຶ້ນ, ແນບແໜ້ນຂຶ້ນ. ພິດບາງຊະນິດເສີໃນເຄື່ອງດື່ມ ກິນເຂົ້າໄປແລ້ວຕາຍ. ພິດບາງຊະນິດ ພຽງແຕ່ເຈົ້າສຳຜັດມັນ ສາມາດຊຶມເຂົ້າທາງຜິວໜັງແລ້ວຕາຍ. ແຕ່ອັນນັ້ນຄືເບສິກ ຄືພື້ນຖານຂອງຢາພິດ. ແຕ່ສູດຢາພິດຂອງໄທພູຊາງແຮ່ນີ້ ມັນເໜີສັນກວ່າຫັ້ນ. ໄທພູຊາງແຮ່ສາມາດປະສົມຢາພິດຂຶ້ນມາ ແລ້ວນຳໃຊ້ໄດ້ຢ່າງແນບແໜ້ນແຍບຍົນ. ຍົກຕົວຢ່າງວ່າ ເຂົາຈະວາງຢາພິດຄົນຜູ້ໜຶ່ງໃນວົງກິນເຂົ້ານຳກັນ ກິນນ້ຳນຳກັນ. ເຂົາສາມາດວາງຢາພິດເສີໃນແກງ, ໃນນ້ຳດື່ມ, ໃນອາຫານ ແລ້ວເຂົາກໍກິນນຳກັນກັບເຮົາ. ພໍກິນແລ້ວປຶບ ພໍກິນໄປແລ້ວ ເຮົາກໍໄດ້ຮັບສານພິດ, ເຂົາກໍໄດ້ຮັບສານພິດທີ່ເປັນອັນຕະລາຍເຖິງຊີວິດ. ແຕ່ເຮົາຕາຍ ເຂົາມີຕາຍ ເພາະຫຼັງຈາກກິນແລ້ວແຍກຍ້າຍແລ້ວ ເຂົາໄປກິນຢາຖອນພິດເສີ. ພາສາໄທພູຊາງແຮ່ຈະເອີ້ນວ່າປະຫຼາຍ ຢາຖອນພິດນະ. ໃນທາງຊື່ຂອງວ່ານນີ້ ເຂົາຈະເອີ້ນວ່າຫຍາ ຫຍາທີ່ເປັນແມ່ຂອງແມ່. ຢາພິດແຕ່ລະຊະນິດ ແຕ່ລະຊະນິດ ແຕ່ລະຊະນິດ ພືດພິດແຕ່ລະຊະນິດນີ້ ມັນຈະມີຢາຖອນພິດຂອງມັນ. ຫຍ້າບາງຊະນິດ, ສະໝຸນໄພບາງຊະນິດ, ວ່ານບາງຊະນິດ ສາມາດຖອນພິດຢາພິດນີ້ໄດ້ເປັນສິບໆຢ່າງໂດຍພືດໂຕດຽວ. ພືດໂຕນັ້ນຈະຖືກເອີ້ນວ່າຫຍ້າເນາະ. ໃນທາງວິທະຍາສາດເອີ້ນວ່າຢາຖອນພິດ. ພິດທີ່ໄທພູຊາງແຮ່ໃຊ້ນີ້ກະຈະເປັນສອງປະເພດຫຼັກແຫຼະ, ເສີໃນອາຫານ, ເສີໃນນ້ຳ ແລ້ວກະຊຶມຜ່ານຜິວໜັງ. ຖ້າເຈົ້າໄປຫຼິ້ນເຮືອນຜູ້ໃດຜູ້ໜຶ່ງ ໂດຍຂະໜົບທຳນຽມ ແລະການປະຕິບັດຂອງຄົນຜູ້ໄທແຕ່ເຮົາ, ເວລາເຮົາເປັນແຂກເປັນຄົນຂຶ້ນເຮືອນເຂົານີ້ ເຮົາຕ້ອງໄດ້ຖອດເກີບ, ຖອດເກີບໄວ້ຢູ່ບັນໄດ ແລ້ວກະຍ່າງຂຶ້ນໄປເຮືອນ. ພໍເຈົ້າຂຶ້ນໄປໃນເຮືອນປຶບ ເຂົາສາມາດເອົາຢາພິດມາທາໃສ່ເກີບເຈົ້າ ແລະກະທາປຶບ ມັນຈະບໍ່ໄດ້ເປັນນ້ຳໃຫ້ເຮົາເຫັນ, ມັນກໍຈະແຫ້ງໄປຄືມີໃຜເລີ ທຸກຢ່າງປົກກະຕິ. ພໍເຈົ້າລົງມາ ເຈົ້າສົບເກີບປັບ ເຈົ້າໄດ້ຮັບສານພິດທັນທີ ຊຶມຜ່ານຜິວໜັງ. ພາສາໄທພູຊາງແຮ່ຈະເອີ້ນຢາພິດຊະນິດນີ້ວ່າ ວ່ານຈະໂລດ ວ່ອງໄວທັນເຈີ. ຖ້າແບບຮຸນແຮງ ເຢບເອົາເກີບປຶບ ຍ່າງໄປສອງສາມກ້າວ ລົ້ມຕຶງ ຕາຍເລີຍ. ຢາພິດທີ່ເສີໃນອາຫານຄືກັນ, ຖ້າເອົາແບບຮຸນແຮງ ກໍຄືກິນເຂົ້າໄປປຶບ ນັອກຄາຫັ້ນ ຕາຍເລີຍ. ແຕ່ວ່າຖ້າເຮັດແບບນັ້ນ ມັນມືສະໝັກຫຼິ້ນເກີນໄປ, ມັນເບສິກ, ມັນພື້ນຖານ, ມັນງ່າຍເກີນໄປ. ວິທີການຂອງ ໄທພູສັງແຮ່ທີ່ຂ້ອຍເອີ້ນວ່າມັນເນີສັນ ແລະ ແຍບຍົນນີ້ ການໃຊ້ຢາພິດນີ້ເຂົ້າໄປໃນຮ່າງກາຍນີ້ ເຂົາຈະມີໃຫ້ເຈົ້າຕາຍທັນທີ. ຖ້າເຈົ້າຕາຍຢູ່ຫັ້ນ ມັນຈະເປັນຂໍ້ສົງໄສ. ເຖິງແມ່ນວ່າເຈົ້າຈະຫາສານພິດທີ່ເຂົາໃຊ້ມີພໍກະຢ່າ ແຕ່ມັນກໍຈະເປັນຄຳຂໍ້ລະຫາວ່າ ໝໍນີ້ຖືກພິດຢູ່ເຮືອນໝໍນີ້ ມັນຈະຖືກສັງຄົມນີ້ລັງກຽດ. ເພາະສະນັ້ນ ຖ້າໄທພູສັງແຮ່ຈະວາງຢາພິດເພີສັກຄົນ ເຈົ້າຈະໄມ່ໄດ້ຕາຍງ່າຍໆ. ຍົກຕົວຢ່າງ ຖ້າເຈົ້າຮັບສານພິດປຶບນີ້ ບາງຄົນກໍ 3 ເດືອນຈັ່ງຕາຍ, ບາງຄົນກໍ 3 ປີຈັ່ງຕາຍ, ບາງຄົນກໍປີໜຶ່ງຈຶ່ງຕາຍ. ຖ້າແມ່ນວ່າການວາງຢາພິດຍ້ອນຮັບງານ, ສົມມຸດວ່າມີຄົນມາຈ້າງເນາະ, ຮັບງານວາງຢາພິດຄົນຜູ້ນີ້ໃຫ້ແດ່, ຂ້ອຍຈ່າຍເຈົ້າເທົ່ານີ້, ເຂົາກະຈະວາງຢາພິດຊະນິດແບບວ່າ 3 ເດືອນໃຫ້ຕາຍ. ຖ້າແມ່ນວ່າຄວາມແຄ້ນສ່ວນໂຕ ເຂົາກະຈະນິຍົມໃຊ້ກັນປະມານປີໜຶ່ງໃຫ້ຕາຍ. ຖ້າແມ່ນວ່າຄວາມແຄ້ນທີ່ມັນແຄ້ນແຮງອີ່ຫຼີອະຫຼໍ ເຂົາຈະໃຊ້ກັນປະມານ 3 ປີໃຫ້ຕາຍ. ການທີ່ວາງຢາພິດແລ້ວມີໃຫ້ຕາຍທັນທີນີ້ ເຫດຜົນຫຼັກໆກໍຄືວ່າດ້ວຍເລື່ອງຂອງຫຼັກຖານ. ຖ້າແມ່ນວ່າເຈົ້າມາກິນເຂົ້າຢູ່ເຮືອນຜູ້ນີ້ແລ້ວອີກ 3 ເດືອນເຈົ້າຕາຍ, ຈັກເຈົ້າໄປກິນຜູ້ໃດມາແດ່ນະ. ຄັນຕາຍກິນມື້ນີ້ຕາຍມື້ນີ້ ຫຼັກຖານມັນຄາມື. ຄວາມແຄ້ນສ່ວນໂຕເປັນເພີຈັ່ງເຮັດໃຫ້ປີໜຶ່ງຈັ່ງຕາຍ ຫຼືວ່າ 3 ປີຈັ່ງຕາຍ. ຖ້າເຂົາວາງຢາພິດເພີສັກຄົນຍ້ອນຄວາມແຄ້ນ ຄຽດແຄ້ນນີ້ ເຂົາຈະວາງໃຫ້ເຈົ້າຕາຍຢ່າງທໍລະມານ, ຈະມີໃຫ້ເຈົ້າຕາຍທັນທີເດັດຂາດ. ມັນເວົ້າເລື່ອງຄວາມສະເຈີທີ່ເຫັນຄົນທີ່ແຄ້ນນີ້ທໍລະມານເຈັບປວດ 2-3 ປີຈັ່ງຕາຍ ແລະ ເຂົາໄມ່ໄດ້ພຽງຈະປິດຊີວິດເຈົ້າ, ແຕ່ເຂົາຈະເຮັດໃຫ້ເຈົ້າລົ້ມລະລາຍ, ໝົດຕົນໝົດໂຕ, ຕົກທຸກໄດ້ຍາກ, ຍາດພີ່ນ້ອງເຈົ້າເນາະ. ເມື່ອຄົນຜູ້ໜຶ່ງເຈັບປ່ວຍນີ້ແນ່ນອນ ບາງຄົນກະຂາຍໂງ່ຂາຍຄວາຍຫາໝໍມາປົວ, ບາງຄົນກະຂາຍດິນຂາຍນາ, ຂາຍບ້ານຂາຍເຮືອນ, ຂາຍຊັບສິນທຸກຢ່າງເພື່ອປົວເອົາໂຕເອງໃຫ້ມີຊີວິດລອດ. ເພາະສະນັ້ນ ຖ້າແມ່ນຄວາມແຄ້ນລະ ເຂົາຈະວາງຢາຜູ້ນີ້ນີ້ ໃຫ້ມັນໝົດໂຕສາກ່ອນ, ໃຫ້ພີ່ນ້ອງມັນຕົກທຸກໄດ້ຍາກສາກ່ອນ ຈັ່ງປ່ອຍໃຫ້ມັນຕາຍ. ອັນນັ້ນເປັນວິທີການທີ່ອຳມະຫິດ ແລະ ເລືອດເຢັນທີ່ສຸດ. ເອົາຊີວິດຢ່າງດຽວມັນມີພໍ, ຄວາມຕາຍມັນງ່າຍເກີນໄປ. ນັ້ນແຫຼະ ຂ້ອຍຈັ່ງເວົ້າວ່າ ເປັນເພີຢາພິດໄທພູສັງແຮ່ມັນຈຶ່ງເນີສັນ. ແລະ ທີ່ມັນລ້ຳໄປກວ່າຫັ້ນອີກກໍຄື ຢາພິດບາງຊະນິດເນາະ ເຮົາກິນເຂົ້າໄປໃນຮ່າງກາຍແລ້ວ ມັນກໍຈະຝັງຢູ່ໃນຮ່າງກາຍເຮົາ ອາດຈະປີໜຶ່ງຈັ່ງໝົດລິດນະ. ແຕ່ເປັນເພີເຂົາຈັ່ງຝັງໄວ້ແນວນັ້ນ ລໍໃຫ້ເຈົ້າໄປກິນພິດ ຈັ່ງໃຫ້ເຈົ້າຕາຍ. ສົມມຸດວາງຢາພິດໝໍນີ້ໄປປຶບ ຢາພິດຊະນິດນີ້ມັນຈະອອກລິດກໍຕໍ່ເມື່ອຄົນຜູ້ນີ້ກິນຊີ້ນດິບ ມັນຈຶ່ງຈະຕາຍ. ເຮົາກິນໄປແລ້ວ ເຮົາກໍໃຊ້ຊີວິດໄປ 2-3 ເດືອນ ເຮີ້ຍ ຄຶດເຍີະ ຊອຍຈຸເດ້ ມາຊອຍຈຸກິນ ຕາຍ. ຢາພິດຊະນິດນີ້ເຂົ້າໄປໃນຮ່າງກາຍແລ້ວ ໃຫ້ຄົນຜູ້ນີ້ກິນໝາກໄມ້ຊະນິດນີ້ຈຶ່ງຕາຍ. ແບບນີ້ກໍມີ. ຢາພິດຊະນິດນີ້ເຂົ້າໄປໃນຮ່າງກາຍແລ້ວ ໃຫ້ຄົນຜູ້ນີ້ກິນປາຈຶ່ງຕາຍ. ຢາພິດຊະນິດນີ້ເຂົ້າໄປໃນຮ່າງກາຍແລ້ວ ໃຫ້ຄົນຜູ້ນີ້ກິນພືດຊະນິດນີ້ຈຶ່ງອອກລິດ ແລະ ຕາຍເນຍ. ອັນນີ້ມັນເປັນພິໂລທີ່ໂຄດລ້ຳເລີຍ. ເປັນການວາງຢາພິດແບບໄລຍະຍາວ, ສຳປະທານໄລຍະຍາວ. ໂຕນີ້ມັນໂຄດເຈັງເລີຍນະ. ແລ້ວຂ້ອຍຊິຍົກຕົວຢ່າງໃຫ້ຟັງສັ້ນໆ ຄືເລື່ອງຂອງພໍ່ຂ້ອຍເອງເນາະ. ພໍ່ຜູ້ໃຫ້ກຳເນີດຂ້ອຍນີ້ລະ, ພໍ່ແທ້ໆຂ້ອຍລະເສຍຊີວິດໄປຕັ້ງແຕ່ປີ 1995 ຄືວ່າແຖວໆນີ້ແຫຼະ. ຂ້ອຍຫາກະອາຍຸໄດ້ປີປາຍ 2 ປີແລ້ວພໍ່ຂ້ອຍຕາຍເນາະ. ແລ້ວພໍ່ຂ້ອຍນີ້ແຕ່ກີ້ອະ ລາວເປັນຫົວໜ້າໜ່ວຍສະຫະກອນ, ເປັນຜູ້ມີອັນຈະກິນ. ຫຼັງຈາກຫັ້ນກໍອອກຈາກວຽກ ແລ້ວກະເປັນພໍ່ຄ້າເຕັມໂຕ. ໃນສະໄໝນັ້ນລະ ຂຸດຄົ້ນໄມ້ນີ້ສົ່ງອອກ. ພໍ່ຂ້ອຍເປັນຄົນແລກໆທີ່ມາເຮັດສຳປະທານໄມ້ຢູ່ພູສັງແຮ່. ລາວກະມີເງິນ ເປັນພໍ່ຄ້າທີ່ປະສົບຄວາມສຳເລັດ. ພໍ່ຂ້ອຍນີ້ເປັນຄົນບ້ານນາຮາກນ້ອຍ ເມືອງອາດສະພອນ ລະລາວມັກມາຄ້າຢູ່ຟາກພູ. ຟາກພູລະໝາຍເຖິງຂ້າມພູສັງແຮ່ມາອີກເບື້ອງໜຶ່ງລະ ທາງພີ້ແຫຼະ ເຂດເມືອງວັງນີ້ແຫຼະ ບ່ອນຂ້ອຍຢູ່ນີ້ແຫຼະ ທີ່ເອີ້ນວ່າຟາກພູ. ຄືລະຫວ່າງເມືອງວັງກັບເມືອງອາດສະພອນນີ້ ເຮົາຈະຢູ່ກັນຄົນລະເບື້ອງຂອງພູສັງແຮ່ເນາະ. ອັນນີ້ຄືພູສັງແຮ່ ເບື້ອງນີ້ອາດສະພອນ ເບື້ອງນີ້ເມືອງວັງ. ລະຄົນລະຟາກຂອງພູນີ້ ຄົນສອງບ່ອນນີ້ຈະເອີ້ນກັນວ່າໄທຟາກພູ. ຄົນອາດສະພອນກໍຈະເອີ້ນໄທເມືອງວັງວ່າໄທຟາກພູ. ຄົນເມືອງວັງກໍຈະເອີ້ນໄທອາສະພອນວ່າໄທຟ້າພູ. ພໍ່ຂ້ອຍກະເປັນເຖົ້າແກ່ໄມ້ ເດີນທາງມາຄ້າຢູ່ຟ້າພູ. ລາວເປັນຄົນທີ່ຫຼົງໄຫຼຟ້າພູນີ້ຫຼາຍ. ພໍ່ຂ້ອຍເປັນຄົນ introvert ງຽບໆ ແລ້ວກະນິໄສຈະຄືກັນກັບຂ້ອຍນີ້ແຫຼະ. ເວລາທີ່ຄົນເກົ່າໆທີ່ຮູ້ຈັກກັບພໍ່ຂ້ອຍມາເຫັນຂ້ອຍແຫຼະ ເຂົາມັກຈະທັກຂ້ອຍວ່າ ເຮີ້ຍ ໂຕຄືຄືພໍ່ໂຕຄັກໂຕແນ່ແທ້ ຄືຮອດເງົາ ຄືຮອດບາດຍ່າງ ປະມານນັ້ນ. ແມ້ແຕ່ພໍ່ບ້ານດອງທີມງານນີ້ກໍ ເຮົາເຫັນພໍ່ໂຕຕອນຍັງນ້ອຍນີ້ ແບບໂຕເປະເລີຍເຮີ້ຍ. ເພາະວ່າພໍ່ຂອງພໍ່ບ້ານດອງຮຽນຈົບສ້າງຄູຫຼັກເຈັດນີ້ແຫຼະ ສະໄໝນັ້ນລະ ພໍ່ຂ້ອຍລະເອົາພໍ່ຂອງພໍ່ບ້ານດອງນີ້ມາເປັນເລຂາ ມາເປັນລູກນ້ອງ. ພໍ່ຂ້ອຍກໍເດີນທາງມາຄ້າຢູ່ຟ້າພູນີ້ມາຕະຫຼອດ. ລາວຫຼົງໄຫຼຟ້າພູຊ່າງແຮ່ເບິ່ງນີ້ ແບບດຽວກັບຂ້ອຍນີ້. ແລະພໍ່ກໍເປັນຄົນເຈົ້າຊູ້ຈັກໜ້ອຍ. ເມທີ່ແຕ່ງຖືກຕ້ອງຕາມກົດໝາຍມີສອງຄົນ, ມີແມ່ໃຫຍ່ ປະກັບແມ່ໃຫຍ່ ແລ້ວກະມາແຕ່ງເອົາແມ່ຂ້ອຍ. ລະເມທີ່ບໍ່ໄດ້ແຕ່ງນີ້ ໂອ້ຍ ຫຼາຍ ນັບກໍບໍ່ໄດ້. ໂດຍຄວາມທີ່ນິໄສຄົນຜູ້ມີອັນຈະກິນເນາະ, ຖ້າມັກຜູ້ເລີກໍໄປເວົ້າກັບພໍ່ແມ່ເຂົາໂລດວ່າ ຂ້ອຍມັກລູກສາວເຈົ້າ, ຂ້ອຍກໍເຫັນເຈົ້າທຸກຍາກ, ຂ້ອຍກໍຢາກຊ່ອຍເຫຼືອຄອບຄົວເຈົ້າ, ເຈົ້າຢາກໄດ້ໄປເລີຍ, ຢາກໄດ້ເຮືອນຫຼັງໃຫຍ່ສ່ຳເລີ ສ້າງໃຫ້ໂລດ. ລູກສາວເຂົາຍັງມີເວົ້ານຳຈັກຄຳກໍຢ່າ, ຢາກໄດ້ນາ ຢາກໄດ້ຄວາຍ ຊື້ໃຫ້ໂລດ, ຕັ້ງເຮືອນໃຫ້, ຊື້ນາໃຫ້ ຊື້ນັ້ນໃຫ້. ຄົນແຕ່ເກົ່າພັດຄົນສັດຊື່ເນາະ, ເມື່ອມີຄົນມາເຮັດດີນຳປານນັ້ນນະ ແນວເລີກໍລຸໄກ່ໃນກຳມືລູກສາວເຂົານະ. ເພິ່ນຮັກໂຕໄດ໋ອີຫຼ້າເອີຍ, ເພິ່ນເອັນດູໂຕ, ເພິ່ນກໍເຮັດດີນຳພໍ່ນຳແມ່ເພິ່ນ, ໂຕກໍເອົາເພິ່ນເສ ກໍເຮັດໃຫ້ລາວມີເມຫຼາຍ, ເມທີ່ບໍ່ໄດ້ແຕ່ງນະຫຼາຍ. ຈັກຫຼາຍມີຫຼາຍສ່ຳເລີ ຂະໜາດພໍ່ຂ້ອຍຕາຍໄປແລ້ວ ປະກັບແມ່ຂ້ອຍໄດ້ 2 ປີນັ້ນແຫຼະ ພໍ່ຂ້ອຍຈັ່ງຕາຍ. ພໍ່ຂ້ອຍຍັງລັກມີນ້ອງສາວຢູ່ຟ້າພູເບິ່ງນັ້ນອີກຜູ້ໜຶ່ງ. ຄຳວ່ານີ້ນ້ອງບັກເທີ ລັກໄປເອົາເມນ້ອຍຢູ່ເຄີໆກັບອັນນ່າ ບ້ານແມ່ຂ້ອຍນະ. ໂອ້ ແສບຂະໜາດ. ແລ້ວບັດນີ້ ໂດຍຄວາມເຈົ້າຊູ້ອະ ລາວກໍເປັນຄົນທີ່ມີມັກຢູ່ບ່ອນເກົ່າ ແລ້ວລາວມີເຮືອນຫຼາຍບ່ອນ ພໍ່ຂ້ອຍນະ. ຢູ່ສະຫວັນກໍມີແຕ່ກີ້ ຢູ່ອາສະພອນກໍສອງສາມຫຼັງ, ຢູ່ຟ້າພູເບິ່ງນີ້ກໍເຮືອນຈັກເທົ່າຫຼັງ. ແລ້ວບັດນີ້ມີເຫດການໜຶ່ງ ລະພໍ່ຂ້ອຍມາເວະຢູ່ຟ້າພູພີ້ລະ. ແຕ່ກະບໍ່ຂໍເວົ້າວ່າບ້ານເລີເດີ, ມັນເລີມັນກໍຜ່ານມາເຫິງແລ້ວເນາະ, ຢ່າໂຫມັນ. ລະກິນເຂົ້າສາມັກຄີ ເຮັດຢູ່ເຮັດກິນ ແລ້ວກະໄທບ້ານກະນຳຊາວໜຸ່ມ ນຳຜູ້ແຊບຜູ້ສາວຢູ່ບ້ານນະ ມາເຢັນເຫຼົ້າມາເຜີເທົ່ານັ້ນດອກ. ມັນນະມີພີເລີຫຼາຍກວ່າຫັ້ນດອກ. ມີຜູ້ສາວຜູ້ໜຶ່ງລະ ພໍ່ຂ້ອຍລະມັກອັນນ່າ ສາວຜູ້ນັ້ນ, ຄົນທີ່ມາແຕ່ງຢູ່ແຕ່ງກິນຮັບແຂກຫັ້ນນະ, ພໍ່ຂ້ອຍລະມັກລາວ. ເອີ້ນຊື່ອັນນ່າ ຜູ້ສາວຜູ້ນັ້ນວ່າ ອີຫຼ້າ ໂຕມາເຢັນເຫຼົ້າໃຫ້ອ້າຍກິນໄດ້ບໍ່? ສາວອັນນັ້ນລາວກໍມານັ່ງ ແລ້ວກໍເຢັນເຫຼົ້າໃຫ້ກິນ. ແລ້ວພໍ່ຂ້ອຍມີຮູ້ວ່າຜູ້ຍິງຜູ້ນັ້ນນະ ລາວມີແຟນແລ້ວ, ເຂົາຂໍກັນແລ້ວ, ໝັ້ນໝາຍຊິແຕ່ງດອງຢູ່ແລ້ວ. ມານັ່ງເຢັນເຫຼົ້າໃຫ້ກິນກະ ຄືຄົນແຕ່ກ່ອນນີ້ ມີແມ່ນວ່າຊິເຍາະກັນ ຊິຈັບ ຊິບາຍ ໂອ້ ເປັນສິ່ງທີ່ຄໍຂາດບາດຕາຍຂະໜາດໃດ, ເປັນເລື່ອງທີ່ແບບມີເຮີເກດຂະໜາດ. ກະພຽງນັ່ງເຢັນເຫຼົ້າໃຫ້ກິນ ແລ້ວກະເວົ້າອັນນ່າ ໂມ້ນເວົ້າໂຫໃນທ່າມກາງຜູ້ຄົນທີ່ກິນເຂົ້າກັນຢູ່ເປັນສິບເປັນຊາວນະ. ເຫດການມັນກະເທົ່ານັ້ນເນາະ. ແລ້ວບັດນີ້ຢູ່ຈັກໜ້ອຍ ແລ້ວກະພໍ່ຂ້ອຍກໍອອກໄປຍ່ຽວ ໄປຖ່າຍເບົາ ຍ່າງອອກຈາກພາເຂົ້າ ຍ່ຽວແລ້ວ ແລ້ວກໍກັບເຂົ້າມາ ແລ້ວກໍຈັບຈອກເຫຼົ້າທີ່ເຂົາເຢັນໄວ້ໃຫ້ ແລ້ວກໍກິນ. ພໍແຕ່ກິນເຫຼົ້າຈອກນັ້ນໄປປຶບເນຍ ທັນທີເລີຍ ອາການເອາະເລີຍ ໄອເອາະເລີດເລີຍ ຢູ່ໃນພາເຂົ້າຫັ້ນເລີຍ. ເຊິ່ງຈາກປະສົບການການເດີນທາງຂອງພໍ່ຂ້ອຍ ລາວຮູ້ຢູ່ແລ້ວ ໂດນຢາພິດເຮົາແລ້ວ ກໍເລີຍລາທຸກຄົນວ່າ ອັນນ່າ ຂ້ອຍກັບກ່ອນເດີ. ແຕ່ກີ້ນີ້ເດີນທາງຈາກຟ້າພູເມືອອາດສະພອນນີ້ ມັນໃຊ້ເວລາສອງມື້ພຸ້ນແຫຼະ. ມີລົດຈັກໃນຄາວນັ້ນນະ ລາວມີແຕ່ລົດເຊອາ ລົດທະຫານໃຫຍ່ໆ ແກ່ໄມ້ເດ້ ສອງຄັນ ແລ້ວກະໃຫ້ລູກນ້ອງຂັບ ພວກລົດດຸດລົດເຜີນີ້ແຫຼະ ເອົາລົດຖີບກາແຄນີ້ ຂີ່ລັດທາງປ່າ ຂຶ້ນບ້ານຫ້ວຍໂດນ ຂຶ້ນກາງພູຊ່າງແຮ່ ລົງໃສ່ບ້ານສອງຫ້ອງ ຂີ່ລົດຖີບໄປຜູ້ດຽວ ແລ້ວກະນອນກາງປ່າເລີຍ ລົ້ມລົດຖີບນອນກາງປ່າເລີຍ ແລ້ວກະຕື່ນມື້ເຊົ້າມາ ແລ້ວກະຈັບລົດຖີບເດີນທາງຕໍ່. ລາວກະດັນດົນໄປຫາລຸງຂ້ອຍ ລຸງຜູ້ເປັນໝໍຜີ ລຸງອ້າຍແມ່ຂ້ອຍນີ້ ເຊິ່ງຕອນນັ້ນລາວປະກັບແມ່ຂ້ອຍແລ້ວ. ລຸງກະກວດເຊັກໃຫ້ ແລ້ວກະ ໂອ້ ຖືກຢາພິດ. ລຸງກະເລີຍໂຮມກັບພໍ່ລ່າມໂສຍສອງຄົນ ໝໍຜີສອງຄົນທີ່ແບບໂຕທັອບ ມາ ຊ່ອຍຈັດການໃຫ້ບັນຫາໃຫ້ພໍ່ຂ້ອຍ ພາກັນຮັກສາເອົາ ປະສົມສູດຢາຖອນພິດຂຶ້ນມາ ແລ້ວກໍໃຫ້ລາວກິນ ແລະ ໂດຍປະລິມານພິດທີ່ລາວກິນເຂົ້າໄປນີ້ ມັນຫຼາຍ ມັນເຂັ້ມຂຸ້ນ ມັນຮຸນແຮງ ເຮັດໃຫ້ການຮັກສາຖອນພິດນີ້ຕ້ອງຄ່ອຍໆເຮັດເທື່ອລະໜ້ອຍ ເພື່ອສະກັດພິດອອກ ຜ່ານການເຍວ ຜ່ານເຫີ ຜ່ານອັນນີ້ເນຍ ເທື່ອລະໜ້ອຍ ເທື່ອລະໜ້ອຍ ຈັ່ງຊິດີ. ແລ້ວກະຮັກສາໂຕຢູ່ປະມານເດືອນໜຶ່ງ ພໍ່ກະຫາຍດີເປັນປົກກະຕິ ແຕ່ວ່າພິດນີ້ຍັງບໍ່ທັນໄດ້ໝົດຈາກຮ່າງກາຍ ມັນຈະໃຊ້ເວລາຮັກສາຢູ່ປະມານເຄິ່ງປີ ຫຼັງຈາກທີ່ຖອນພິດແລ້ວ ແລະ ພິດທີ່ເຫຼືອນີ້ ໃນລະຫວ່າງນັ້ນນີ້ ຫ້າມເດັດຂາດ ຫ້າມກັບມາຟະພູເບື້ອງນີ້ນະ ຫ້າມມາເມືອງວັງ ຕ້ອງໄດ້ຢູ່ອາດສະພອນ. ສິ່ງທີ່ຄະລຳນີ້ກະມີຫຼາຍຢ່າງເນາະ ແລະກະໜຶ່ງໃນຫັ້ນລະມີຊີ້ນປາ ຫ້າມກິນປາທຸກຊະນິດ ແນວອື່ນກິນໄດ້ ກິນເປັດ ກິນໄກ່ ກິນເຝີ ກິນໄດ້. ລາວກະຫາຍດີແດ່ລະນໍ ແລ້ວກະກັບເມືອຢູ່ເຮືອນ ຢູ່ນາຮາກນ້ອຍແຫຼະ. ພໍ່ຂ້ອຍນະມັກຢູ່ຜູ້ດຽວ ຄືຂ້ອຍນີ້ນະ ເປັນຄົນສັນໂດດ ລາວກະຊິມີເຮືອນທີ່ສຳລັບລາວເອົາໄວ້ຢູ່ຜູ້ດຽວ ແລ້ວກະຈະມີພີ່ນ້ອງລູກຫຼານນີ້ມາຢູ່ເປັນແມ່ບ້ານໃຫ້ ແຕ່ງຢູ່ແຕ່ງກິນ ຊັກເຄື່ອງຊັກຂອງໃຫ້ລາວ. ລາວເປັນຄົນທີ່ມັກຢູ່ຜູ້ດຽວແບບງຽບໆ ເປັນ introvert ຄືຂ້ອຍນີ້ລະ. ແລະ ມື້ນັ້ນນີ້ ຜູ້ທີ່ມາຢູ່ນຳຄອຍແຕ່ງຢູ່ແຕ່ງກິນໃຫ້ເດ້ ເພາະວ່າຜູ້ນັ້ນຈະຮູ້ວ່າພໍ່ຕ້ອງຄະລຳເທື່ອລະແນ່ ຫ້າມກິນເທື່ອລະແນ່ ແລະ ພໍ່ກໍຮູ້ຢູ່ສິ່ງທີ່ໂຕເອງຄະລຳ. ມື້ນັ້ນນະ ຜູ້ທີ່ມາຢູ່ນຳນີ້ ຂອບວ່າຢ່າອອກໄປຫຼົກກ້າ ຊ່ອຍຄອບຄົວ ລະແຕ່ງຢູ່ແຕ່ງກິນປະໄວ້ໃຫ້. ພໍ່ຂ້ອຍກະລາວຫາຍດີແລ້ວເນາະ ທຸກຢ່າງປົກກະຕິໝົດແລ້ວ ກໍເລີຍ ເອີ ໂຕໄປໂລດ. ຜູ້ນັ້ນອອກໄປປຶບ ລາວກໍຢູ່ເຮືອນແຫຼະ ມັນເຫງົາເນາະ ເຫງົາໆ ຫງອຍໆ ຄົນເຄີຍໄປ ແຕ່ຕ້ອງມາຢູ່ບ່ອນເກົ່າ. ແລະ ການໃນໄລຍະເວລາ 4-5 ເດືອນຫັ້ນນະ ລາວເຍີະປານະ ເຍີະຕົ້ມປາຄໍ່ ອັນນະ ເຊີມົດແດງນີ້ ແຕ່ວ່າຍັງມີວິດ ຍັງມີຮອດໂສ້ງຄະລຳ ດ້ວຍຄວາມທີ່ຖືເບົາລະ. ມື້ນັ້ນນະ ຮອດມື້ຕາຍຂອງລາວ ລະຈັກຄົນມາແຕ່ເຊີ ມາຈ້າວຂາຍປາຄໍ່ໃຫຍ່ໃຫ້. ດ້ວຍຄວາມທີ່ເຍີະກິນປານີ້ແບບອົດມາຈັກເທົ່າໃດເດືອນລະ ແລະກະຄິດວ່າໂຕເອງກະແຂງແຮງແລ້ວ ໜ້າຈະດີແລ້ວແຫຼະ ດຳເນັກດຳນ້ອຍຄືຊິມີເປັນເພີດອກຫັ້ນນະ ກໍເລີຍຊື້ປາຄໍ່ນຳເຂົາ ແລ້ວກໍຕົ້ມກິນ ແລ້ວກະຕາຍ ງ່າຍໆເລີຍ. ກິນປາຄໍ່ເຂົ້າໄປແລ້ວກະເອາະລິດ ແລ້ວລາວກໍຕາຍ. ຫຼັງຈາກຕາຍແລ້ວກະຕາມກະຕົນກະໂຕລາວນີ້ຈະເປັນອັນນະ ມາດໆຂຶ້ນມາ ແບບຕາມກະໂຕຈະເປັນກັນດຳ ກັນດຳ ກັນດຳ ຄືງູກັນປ້ອງນີ້. ຢາພິດທີ່ມັນຢູ່ໃນຮ່າງກາຍ ເວລາມັນຖືກກະຕຸ້ນນະ ມັນກໍຈະໂຜ່ອອກມາເດ້ ເປັນກ້ານດຳ ກ້ານດຳ ເປັນປ້າມ ເປັນປ້າມດຳ. ໝໍລຸງມາເບິ່ງ ເພີມາເບິ່ງ ແລ້ວກະສານພິດໂຕນີ້ແຫຼະທີ່ມັນເອາະລິດ ລາວກິນຜິດນະ ລາວກໍຕາຍ. ພໍຕາຍແລ້ວກະພີ່ນ້ອງກໍສືບຫາບາດນີ້ ວ່າແມ່ນເພີມາຂາຍປາເຮີມື້ນັ້ນນີ້ ກະມີເພີຮູ້ຈັກ. ຄົນເດີບ້ານກະຖາມເພີກະມີນະ ເພີກະຮູ້ຢູ່ວ່າ ອັນນະ ລາວຄະລຳ ເພີຊິໄປຂາຍເຮີລາວ. ສືບຈົນແນ່ໃຈແລ້ວວ່າມີແມ່ນຄົນແຖວນີ້ມາຂາຍ ໜ້າຈະເປັນຄົນບ້ານອື່ນ ຄົນທາງອື່ນ ລະເລີຍເວົ້າກັນວ່າ ເຮີ້ຍ ຫຼືມັນຊິເປັນໄທຟ້າພູນີ້ຕາມໄປປິດຈອບ ຫາໂອກາດຢູ່ທີ່ຈະເຮີຄົນນີ້ແຫຼະມາລໍ້ຂາຍປາເຮີລາວ ເພາະຄົນແຖວນັ້ນເພີກະຮູ້ເດ້ ແລ້ວລາວກະຕາຍ. ທາດລາວກະຢູ່ບ້ານນາຮາກນ້ອຍແຫຼະ ພໍ່ຂ້ອຍນະ. ແຕ່ລະປີຂ້ອຍໄດ້ເມືອແລ້ວກະ ອັນນະ ໄປໄຫວ້. ປີນີ້ກະລົມກັນກັບເອື້ອຍວ່າຊິເຮັດບຸນເຮີພໍ່ນະ ລາວກະເສຍຊີວິດມາ 30 ປີແລ້ວລະ ພໍ່ຂ້ອຍນະ. ນັ້ນແຫຼະຄືຄວາມເຈັງຂອງຢາພິດສູດພູສາງແຮ່ ຄືລຸງຂ້ອຍຜູ້ເປັນໝໍຜີນີ້ ລາວກະຊິຄ່ອນຂ້າງຮູ້ເລື່ອງພວກນີ້ເນາະ ແຕ່ວ່າລຸງຂ້ອຍມີແມ່ນນັກວາງຢາພິດເດີ ແຕ່ຈະຮູ້ວ່າຢາພິດແຕ່ລະຊະນິດມັນເຮັດວຽກແນວໃດ. ລຸງຂ້ອຍຈະສະສົມຫຍ້າຂອງວ່ານ ກໍຄືວ່ານທີ່ສາມາດຖອນພິດແຕ່ລະຊະນິດ ແຕ່ລະຊະນິດ ແຕ່ລະຊະນິດ ແຕ່ລະຊະນິດນະໄວ້. ເວລາມີຄົນຖືກຢາເພາະຢາພິດມາ ລຸງເຊັກມັນແມ່ນ ແລ້ວກະລຸງກະຊິປະສົມແຕ່ລະອັນ ແຕ່ລະອັນເຊີເປັນສູດຂອງລາວ ແລ້ວກະຖອນພິດເຮີ. ຖ້າໂຕເລີທີ່ມັນມີຮຸນແຮງ ມີຊາຍເກີນໄປ ກະຈະປອດໄພນີ້ນະ. ອັນນີ້ເປັນເລື່ອງທີ່ມາເລົ່າສູ່ກັນຟັງເນາະວ່າ ຢາພິດສູດໄທພູສາງແຮ່ນີ້ມັນຮ້າຍກາດ ແລະ ເໜີຊັ້ນສ່ຳເລີ. ຢາພິດຄືວິທະຍາສາດ ເຊິ່ງປັດຈຸບັນນີ້ສາດເຫຼົ່ານີ້ຂອງໄທທາງນີ້ກໍມັນກໍຫາຍໄປແລ້ວແຫຼະ ແຕ່ອັນທີ່ມາເລົ່າສູ່ກັນຟັງນີ້ກະ ມັນເປັນເລື່ອງແຕ່ເກົ່າພຸ້ນເນາະ ມາເລົ່າສູ່ກັນຟັງເພື່ອຄວາມບັນເທີງ ເລົ່າກ່ອມກັນນອນ ພີ່ນ້ອງເອີຍ ຕາມ ສະໄຕຂອງໝໍຜີພອດແຄສ. ຄືຄິດມານີ້ ຖ້າເວົ້າເລື່ອງຢາພິດຂອງໄທພູສັງແຮ່ ມັນເປັນໄປເລີຍທີ່ໂຄດແຈ່ມເລີຍ. ຖ້າມັນມີຜິດກົດໝາຍນະ ຂ້ອຍພໍຈະຕັ້ງບໍລິສັດຜະລິດຢາພິດຂາຍທົ່ວໂລກ. ບໍລິສັດໄປເລີຍດີລະ ບໍລິສັດຢາພິດສູດພູສັງແຮ່. ກຳຈັດຄົນທີ່ທ່ານມີມັກໂດຍຢາພິດຂອງເຮົາ. ເວົ້າຫຼິ້ນເວົ້າຫົວເດ້ພີ່ນ້ອງ. ສຳລັບຕອນນີ້ກະຊິໄດ້ວ່າກັນໄວ້ສ່ຳນີ້ກ່ອນເນາະ. ສຳລັບຕອນຕໍ່ໄປ ເພີຈະໃຫ້ຂ້ອຍມາເລົ່າເລື່ອງຜີເລີ ເວົ້າເລື່ອງຜີເລີສູ່ຟັງ ກະຄອມເມັນບອກກັນເດີ. ຊິຫາຂໍ້ມູນມາເລົ່າມາເວົ້າສູ່ຟັງຕາມສະໄຕໝໍຜີພູສັງແຮ່. ສຳລັບຕອນນີ້ກະຊິໄດ້ລາທຸກຄົນໄປກ່ອນ ແລ້ວເຮົາຈັ່ງພົບກັນໃໝ່ໃນຊ່ວງຂອງເລື່ອງເລົ່ານິທານ ຕຳນານ ແລະ ຄວາມເຊື່ອກັບໝໍຜີພອດແຄສ ໂດຍໝໍຜີພູສັງແຮ່. ຕອນນີ້ກະຂໍຂອບອົກຂອບໃຈທຸກຄົນທີ່ໃຫ້ກຽດຮັບຊົມແລ້ວ See you again. ສະໝຸນໄພສູດພູສັງແຮ່ ກົມກ່ອມ. ບ້າ ມື້ນີ້ຂ້ອຍນັ່ງອັດຄລິບຜູ້ດຽວຈົນດຶກ ໜ້າຈະບ່າຍ ໜ້າຈະຕີ 1 ແລ້ວมั้ງเนี่ย 1 ໂມງແລ້ວมั้ງเนี่ย. ແມ່ນອີ່ຫຼີ 1 ໂມງເຄິ່ງ. ຂ້ອຍຍັງມີນອນດອກ ເພາະມື້ນີ້ຂ້ອຍຕັ້ງເປົ້າໄວ້ແລ້ວ ຂ້ອຍຊິອັດວິດີໂອໃຫ້ໄດ້ສີ່ຕອນ ປ່ຽນຕອນກ່ອນ.